ଜଗନ୍ନାଥ ଆଉ ସମସ୍ତଙ୍କୁ ନମସ୍କାର। କେମିତି ଅଛନ୍ତି ସାଙ୍ଗମାନେ? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବେ। ମୁଁ ବି ଭଲରେ ଅଛି। ତ ଆମର ଏପଟେ ସକାଳୁ ସକାଳୁ ଦେଖନ୍ତୁ, ଭାତ ରୋଷେଇ ହେଉଛି ଆଉ ଏପଟେ ତରକାରୀ, ଆଉ ବିନା ମସଲାରେ ତରକାରୀ ତିଆରି କରୁଛି। ତ ଇଏ ତ ତାଙ୍କର କଦଳୀ ଖାଇଲେଣି। ଦେଖନ୍ତୁ, ଆମର ପାଚି ଯାଇଛି ପୁରା କଦଳୀ, ଆଉ ବହୁତ ବଢ଼ିଆ ପାଚିଛି। ଆଉ କେନ୍ଦୁ ବି ବାପା ଆଣି ଦେଇଥିଲେ, ତ ଖାଇବୁ ଏବେ। ଆପଣମାନଙ୍କୁ ତ କହିଥିଲେ, ଆମେ ଆଗରୁ ବି କେନ୍ଦୁ ଖାଇଛୁଁ, କିନ୍ତୁ ସେଇଟା ଟିକେ ଏତେ ଭଲସେ ପାଚି ନଥିଲା। ପୁରା ପାଚିଲା କେନ୍ଦୁ କାଲି ଆଣି ଦେଇଥିଲେ, ତ ମୁଁ ଖାଇନଥିଲି, ଖାଲି ଗୋଟେ ହିଁ ଖାଇଥିଲି, ଆଉ ଅଛି କିଛି ଆଉ ସେଠି। ତ ଚାଲନ୍ତୁ, ମୁଁ ଆପଣମାନଙ୍କୁ ଦେଖାଉଛି ଆଉ, ହେଲା। ଏଠି ଆମର କଦଳୀ ଖାଇକି, ସେ କେନ୍ଦୁ ବି ଖାଇକି ପଳେଇଲେ। ଆଉ ଏଠି କଲରା ବି କାଟି ଦେଇଛନ୍ତି। ଆଉ ମୋର ଏଇଟା କଦଳୀ ଦୁଇଟା ଅଛି, ମୋତେ ଆଣି ଦେଇଛନ୍ତି। ତ ଏଇଠି ଆମର କେନ୍ଦୁ ଗୁଡ଼ା ଦେଖନ୍ତୁ, କେତେ ସୁନ୍ଦର ପାଚିଛି ଆଉ ଏମିତି ପୁରା ନୁତୁ ନୁତୁ ଅଛି। ଦେଖନ୍ତୁ, ପୁରା ବିନା ପିଆଜ ରସୁଣରେ ତରକାରୀ କରିଦେଇଛି। ସବୁଦିନ ମସଲା ଖାଇ ଖାଇ ମାନେ ଏସିଡ଼୍ ହେଇଯାଉଛି ନା, ସେଇଥିପାଇଁ ବିନା ମସଲାରେ ମୁଁ ଆଜି ତରକାରୀ ବନେଇଛି। ଖାଲି ଗୁଣ୍ଡ ହିଁ ଟିକେ ପକେଇଛି, ଆଉ କିଛି ବି ପକେଇନି ତେଲ। ସକାଳୁ ସକାଳୁ ନଡ଼ିଆ ଫଟେଇକି ପୁରା ଆଣିଲେ। ଦେଖ, ମୋତେ ବି ଟିକେ ଖାଅ, ଖାଇବି ନା ନାଇଁ? ଏପଟେ ଟିକେ ଦେଖାଅ। ଦେଖନ୍ତୁ, ସେ ଲୁଚେଇ ଲୁଚେଇ ଖାଉଛନ୍ତି। ତ ସିଏ ତାଙ୍କର ଏକୁଟିଆ ନଡ଼ିଆ ଖାଇ ଦେଉଛନ୍ତି, ମୋତେ ଦେଉନାହାନ୍ତି। ମାନେ ସମସ୍ତେ ତ କାମ କରିକି ପଳେଇଲେ, ତାପରେ ମୁଁ ମୋର ସବୁ କାମ ସାରି ଦେଇଛି। ଏବେ ଯାଉଛି, ଗାଧେଇବା ଆଗରୁ ଦୁଇଟା କାଠ ମୁଁ ଶୁଖେଇ ଦିଏ, କାହିଁକିନା ମାନେ ଛେଦିକି ଯଦି ନ ଶୁଖେଇବ ତାହେଲେ ଶୁଖିବନି। ତ ଶୁଖୁଛି, କିନ୍ତୁ ଭିତରଟା ଯେହେତୁ ଓଦା ରହୁଛି ତ ଭଲସେ ଜଳୁନି। ତ ମୁଁ ଯାଏ, ତାପରେ କାଠ ଦୁଇଟା ଛେଦିକି ରଖିଦିଏ। ଅଳ୍ପ ଦୁଇଟା ହିଁ କରିଦେଇଛନ୍ତି, କିନ୍ତୁ ମୁଁ ଆଉ କିଛିଟା କରିଦେଇକି ତାପରେ ମୁଁ ଗାଧେଇ ଗୁଧା ଖାଇକି ତାପରେ ଛେଳି ପାଖକୁ ଯିବି। ମା ନେଇଯାଇଛନ୍ତି ଛେଳି, ଖାଇନାହାନ୍ତି, ଆସିଲେ ଖାଇବି କହିଲେ। ତ ମୁଁ ମୋର କାମ ଜଲ୍ଦି ସାରିଦିଏ। ମୁଁ ମୋର ସେଠି ଦେଖନ୍ତୁ, କାଠ ସବୁ ତାକୁ କାଟିକି, ମାନେ ବୁଡ଼ିଆରେ କାଟିକି ପକେଇ ଦେଇଛି, ଖରା ହେଲେ ଟିକେ ଶୁଖିଯିବ ବୋଲି। ତ ମୁଁ ଯାଏ ଏବେ, ଟିକେ କିଛି ସମୟ ବସିଲି, ତାପରେ ଏବେ ଭିଡ଼ିଓଟା ବନଉଛି। ତ ଚାଲନ୍ତୁ, ଏଇଟା ବୁଡ଼ିଆଟା ରଖିଦିଏ। ବୁଡ଼ିଆଟା ରଖିଦେବା, ତାପରେ ମୁଁ ଗାଧେଇ ଦିଏ ଟିକେ, ନହେଲେ ଜମା ଭଲ ଲାଗିବନି, ଖାଇବି ନାହିଁ କିଛି। ଖାଲି ଆପଣମାନଙ୍କୁ ତ କହିଥିଲି, କଦଳୀ ହିଁ ଖାଇ ଦେଇଛି, ତାପରେ ଆଉ କିଛି ଖାଇନି। ତ ଏବେ ଗାଧେଇକି ଟିକେ ଖାଇବା। ତ ଖାଇ ଦେଇ ସାରିକି ତାପରେ ପୁଣି ଆଉଥରେ ସେପଟେ ଯିବା ପାଇଁ ପଡ଼ିବ ଆଉ। ତ ଚାଲ। ତ ମୁଁ ମୋର ଛତା ନେଇକି ଯାଉଛି ଏବେ ତ ଛେଳିକା ପାଖକୁ, କାହିଁକିନା ମା ଆସିଥିଲେ, ତ ଆସିକି ପୁଣି ଆଉଥରେ ପଳେଇଛନ୍ତି। ତ ମୁଁ ଗଲେ ପୁଣି ଆଉଥରେ ଆସିବେ। ଆଉ ମୁଁ ଯାଉଛି ଛତା ଧରିକି, ତ ବାଡ଼ି ଗୋଟେ ନେବା ପାଇଁ ପଡ଼ିବ। ଦେଖନ୍ତୁ କେତେ ଖରା, ଟିକେ ଆଜି ମେଘୁଆ ପାଗ କରୁଛି, ତ ବାଡ଼ିଟା ବି ନେଇକି ଯାଏ। ତ ଛେଳି ଗୁଡ଼ାକୁ ଦେଖିବା ପାଇଁ ପଡ଼ିବ, ନହେଲେ କୁକୁର ଆସୁଛନ୍ତି ନା। ଅଛି ଆଉ ଚାଲନ୍ତୁ ଦେଖିବା ସେଠି କେତେ ଲୋକ ବସିଥିବେ। ସାଙ୍ଗମାନେ, ପୁରା ଛେଳି ଛୁଆ ଆମର ଏକୁଟିଆ ଅଛି ଏଇଠି, ଆଉ ତାର ମା ଗୁଡ଼ା ଯାଇକି ସେଇଠି ଅଛନ୍ତି। ତ ଇଏ ପାଉନି ଯେହେତୁ, ପୁରା ନାହାଳି ନାହାଳି ତା ଗଳା ବି ବସିଗଲାଣି। ଆୟ, ଆୟ, ଆୟ। ତ ୟାକୁ ଏବେ ନେଇକି ଯିବା ଆଉ। ଚାଲ ଯା, ଏ ହେ, ଆୟ, ଆୟ, କାହିଁ ଦୌଡ଼ିଲୁ, ହାଁ? ଆୟ। ମାନେ କୁହନ୍ତୁନି, ମୋର ଆଉ ଅବସ୍ଥା ନାହିଁ, ମାନେ କ'ଣ କହିବି ଆଉ। ସେ ଛେଳିଟା କେଉଁଠି ଆଉ ଧରି ପାଇଲି? ଆପଣମାନଙ୍କୁ ତ ଦେଖେଇଲି ମୁଁ ଧରେ, ତ ଧରୁଛି, ଆଉ ସେ ଧରା ଦଉନି। ଆହୁରି ଆହୁରି ସିଆଡ଼େ ପୋଖରୀଟା ପୁରା ବେଢ଼େ କିନ୍ଦ୍ରେଇକିନା ଆଣିକିରି ପୁରା ହେନେ ବି ଧରା ଦେଲାନି। ଖୁଡ଼ିଙ୍କୁ କହିଲି, ତାପରେ ସେ ଧରିଦେଲେ। ଓଫ୍, ମୋର ଅବସ୍ଥା ଯାହା କ'ଣ କୁହନ୍ତୁନି, ମାନେ ଏତେ। ତାପରେ ମୁଁ ତାକୁ ବହୁତ ସାରା ବାଡ଼େଇଛି, କହିନେ ମୁଁ ହାତରେ ହିଁ ବାଡ଼େଇଛି, ତ ଏତେ ଜୋରସେ କାଟି ନଥିବ, କିନ୍ତୁ ପରେ ତାକୁ ତା ମା ପାଖରେ ଛାଡ଼ିଲା ଟାଇମ୍ରେ ମୁଁ ଟିକେ ବାଡ଼େଇ ଦେଇଛି। ଆଉ ସେ ପୁରା ମା ମା କହି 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 ତାର ଯାହା ଅବସ୍ଥା ଛେଳିର କୁହ ନାହିଁ। ଆଜି ବହୁତ ସାରା ବାଡ଼େଇ ଦେଇଛି, ବହୁତ ଦୁଃଖ ବି ଲାଗୁଛି। ସେ ଜମା ଠିଆ ହେଲେ ସିନା, ସେ ତ ଚାଲିଛି ତ ଚାଲିଛି। ଆଉ ମୁଁ ବାଡ଼ି, ଛତା, ଫାଗୁଡ଼ି ତା ପଛରେ ଗୋଡ଼େଇଛି, ହେଲେ ବି ସେ ଧରା ଦେଲାନି। ହେଲେ ଆଉ ସେ ରହୁଛି? ରହିଲାନି। ବହୁତ କଷ୍ଟ ପରେ ଫାଇନାଲ୍ ଖୁଡ଼ି ଧରିଦେଲେ। ତାପରେ ମୁଁ ଏବେ ଟିକେ ନାନୀ ଘରୁ ବାନ୍ଧି ଦେଇଛି ଛେଳି ଗୁଡ଼ା। ତାପରେ ନାନୀ ଘରୁ ଟିକେ ଥଣ୍ଡା ପାଣି ଆଣିଛି। ତ ଥଣ୍ଡା ବି ବେଶୀ ହେଇନି, ଅଳ୍ପ ଅଳ୍ପ ହେଇଛି ଟିକେ ଟିକେ। ତ ଭାବୁଛି ଟିକେ ଝାଳ ଫାଳ ଏଗୁଡ଼ା ସବୁ ମୁଁ ଭଲସେ ଇଏ ହେଇଯାଉ, ତାପରେ ଟିକେ ମୁଁ କିଛି ସମୟ ବସି ସାରେ, ରିଲାକ୍ସ ଟିକେ ହେଇସାରେ, ତାପରେ ମୁଁ ଯାଇକି ପାଣି ଟିକେ ପିଇବି ଆଉ କିଛି ସମୟ ରେଷ୍ଟ ନେବି। ଆଉ ମୋ ମୁଣ୍ଡଟା ବି ପୁରା ଘାଇଁ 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 କରୁଛି, ମାନେ ମୁଁ ବେଶୀ ଖରାରେ ରହିପାରେନି। ତ ଆଜି ବହୁତ ସାରା ଏତେ ଖରା, ମାନେ 12ଟା ଉପରେ ହେଇଛି ନା, ଏତେ ଖରା ଟାଇମ୍ରେ ସେଠି ବୁଲିକି ଯାହା ଅବସ୍ଥା, ମୋ ଆଖି ଗୁଡ଼ା ବି ଦେଖନ୍ତୁ କେମିତି ଦେଖାଯାଉଛି ପୁରା, ଏଗୁଡ଼ା ସବୁ ବିନ୍ଧୁଛି ଏଗୁଡ଼ା। ଆଉ କ'ଣ କରିବି, ଟିକେ ନ ଶୋଇଲେ ବି ଭଲ ଲାଗିବନି। ତ ଚାଲନ୍ତୁ ସାଙ୍ଗମାନେ, ତାପରେ କ'ଣ ହବ ଦେଖିବା। ଆଉ ମାନେ ମୁଁ ଶୋଇ ପଡ଼ିଥିଲି, ଶୋଇକି ଉଠିଲି, ତାପରେ ମା ଉଠେଇଲେ, ବର୍ଷା ବାହାରିଛି କହିଲେ। ତ ଉଠିକି ଦେଖେ ତ ଏମିତି ମେଘୁଆ ପାଗ କରିଛି ଦେଖନ୍ତୁ। ଆଉ ଏବେ 4ଟା ବାଜିବ, ମୁଁ 3ଟାରେ ଉଠିଲି, ଉଠିକି କାଠ ଫାଠ ସବୁ ସାଉତିକି ରଖିଦେଲି। ତ ଚାଲନ୍ତୁ ବାହାରେ ଦେଖିବା କେମିତି ବର୍ଷା ସବୁ ପବନ ମାରିକି ସବୁ ନଡ଼ିଆ ଗଛରେ ଏଗୁଡ଼ା ସବୁ ପତ୍ର ଗୁଡ଼ା ପକଉଛି ହେଲା। ଛେଳିମାନଙ୍କୁ ସବୁ ବାନ୍ଧି ଦିଆହେଇଛି ଦେଖନ୍ତୁ। ଆଉ ଡାଳ ଦୁଇଟା ଲେଖା ଭାଙ୍ଗିକି ଦେଇଛି, କାହିଁକିନା ଏବେ ଯେଉଁ ଏମିତି ପାଗ ତ ବାହାରି ହେବନି ନା, ସେଇଥିପାଇଁ। ତ ଏଇଠି ଅଧା କାଠ ସଜାଡ଼ିକି ରଖିଦେଇଛି ଦେଖନ୍ତୁ। କେତେ ଜୋରସେ ପବନ। ଚୁଲି ଭିତରେ ଛାଡ଼ ନା ଦେଖିଆ, ଚୁଲି ଭିତରେ ଭର୍ତ୍ତି ହେଇଥିଲା। ହେଁ, ଏଇ ଦେଖ, ଏ ତାର ଚୁଲିରେ ହିଁ ଆସିକି ଶୋଇବ। ହେଁ। ଦେଖ। ଦେଖନ୍ତୁ, ଏଇ ଏମିତି ବସିଲା ଏବେ, ଏଇଠୁ ଆଉ ଉଠିବନି। ତାକୁ ଏତେ ଥଣ୍ଡା ନାଗୁଛି ବୋଧେ। ଆଉ ସାଙ୍ଗମାନେ, ବର୍ଷା ଏବେ ପକେଇବା ଷ୍ଟାର୍ଟ କରିଦେଲା। ଏଇ ଦେଖନ୍ତୁ ତଳେ କେମିତି ବର୍ଷା ଏବେ ପକେଇବ, ଦେଖିପାରୁଥିବେ କେତେ ଜୋରସେ ମାନେ ହବ ନା ଏମିତି କମ୍ କମ୍ ଛାଡ଼ିଯିବ କହିହେବନି। କିଛି ସମୟ ପରେ ଦେଖିବା। କେତେ ମେଘ। ତ ସାଙ୍ଗମାନେ ଦେଖନ୍ତୁ, ବର୍ଷା ହେଉଛି ଏପଟେ। ଆଉ ମୋର ଏଇଠି ପଖାଳ ଭାତ। ବର୍ଷା।